መርሓባ ብኩም ሓይሳም ወሓይሳት መተቕብለትና፣ ሰላም እችሪ ብቐድም ግለ ሰዓት ላነዳላ ኣኽባር ቀድምኩም ሰልፍ ኣርእስ ኣኽባር። ዲብ እቕሊም ግብለት ባሕር ቀይሕ ወራታት ዐማር ሐርስ ሰኒ ገይስ ክም ሀላ ተሸረሐ። እት እቕሊም ዐንሰበ እግል መራቀበት ሊልዓዲ ሕማማት ልትከደም ሀላ። እት ሙዴርየት እምኒ ሐይሊ ወማይ ዓይኒ እብ ፊራሮ ዐማር ደረሳ ለልትሐመድ ወራታት ሰርገላ። ድወል ኤውሮጳ ዩክሬን ሄራር ህድግ ሰላም እግል ለዐንቅፋ ሸቅያ ክምሰል ህለያ ሩስያ አትዐገበት። ረኢስ ሩስያ ቭላድሚር ፑቲን ለትመጽእ ሳምን ዲብ ጅምሁርየት ቻይና ዝያረት እግል ሊዴ ክምቱ ተአመረ። ኢራን ወምስር ዲብ ናይ መንጠቀት ወዓለም አምን መዓወነተን ክም ለዓብያ ሸርሐያ። ተፋሲል አኽባር። ዲብ እቅሊም ግብለት በሐር ቀያሕ ወራታት ዐማር ሐርስ ሰኒ ገይስ ክምሰል ሀለ መስኡል ፈርዕ ሐርስ አሰይድ መሐመድ ዐብዱረሕማን ሸርሐ። ዲብ እዳረት ደዋዬሕ ኪሚራ ዋራ ለህለው ሐረስቶት ፈዳብያም፣ ዲብ ዐማር ማሼላ ወዕፉን፣ ዲብ እዳረት ደዋዬሕ ዐሰብ ለህለው ዲብ ዐማር ሐምለ፣ ፍሬታት ወተዋብ ደወርህ፣ ዲብ አዩመን ሐልሐል ፍራር ወዐድ ዕለ ሄኒ እት ተዋብ ንህብ እንዳ ሸቀው እተይ ሰኒ ረክቦ ክምሰል ህለው ሐበረ። አሰይድ መሐመድ እንዳ አትላ ዮም ዓመት እባ ለአነብት ለሀላ በርናምጅ ንኢሽ መክስባይ ገርሀት እባ ከሰስ ዲባ ሀበየ ሐብረ፣ ዲብ ክለን ደገጊት ክል ምኖም 1000 ምትር ሙረበዕ አርድ ለነስአው ሐረስቶት ወራታቶም ክምሰል አንበተው አትአመረ። እት ደንጎባዬ ዐማር ተምር እት ኩሉ እግል ትብጻሕ እት ሐረስቶት ሸትል እግል ልትወዘዕ በርናምጅ ክምሰል ሀላ አፍሀመ። እት እቅሊም ዐንሰበ እግል መራቀበት ለዲብ ዘይድ መጽእ ለሀላ መትመዳድ ሊልዓዲ ሕማማት እብ ዓመት ስከሪ ወደቅጥ ደም እብ ፍንቲት ልትከደም ሀላ። እት ፈርዕ ዓፍየት መስኡል መታብዐት መራቀበት ሊልዓዲ ሕማማት አሰይድ ሚካኤል ተክላይ፣ ምስክና ወሞት ለሰብብ ሊልዓዲ ሕማማት መታብዐት ዋጅበት ሐወ ገብአት እግሉ እግል ልትራቀብ ክምሰል ቀድር ሸርሐ። ለበዝሐ አስባብ ናይ እሊ ሕማም ምስል ጠቢዐት ወድ አዳም ለገይስ ወራታት ክምሰል አትነኖት ሰጃይር፣ ኸምረት፣ ክስሐ ድዋር ወብዕድ ክምቱ እንዳ ሐበራ፣ እብ ደረጀት አፍራድ፣ ሙጅተማዕ ወወጠን ለለአጀርያ ናይ እቅትሳድ ወእጅትማዕየት መደረት እብ ቀሊል ክም ኢትትረኤ አብርሃ። ዲብ መአሰሳት ዓፍየት እበ ልትሀየብ መሓደራት ፈሀም ዛይድ ምንመ ሀላ፣ ዲብ ሳረዮቱ ዲብ ገሌ አንፋር ለልትረኤ ኢራትዕ ፈሀም እንደ ዘክረ፣ ሙጅተማዕ ፈዛዐቱ እንደ ዓበ፣ ሐረከት ግሮብ እግል ልልመድ ወተቅይር ጠቢዐት እግል ለአምጽእ ተሐሰበ። እትሊ ወክድ እሊ፣ ብዝሐ ደቅጥ ደም ወሕማም ስከሪ ለቦም አንፋር ዲብ ዘይድ ምጸቱ፣ ውዛረት ዓፍየት ዲብ ፈረጎት እሊ ሕማማት ወድዩ ለህሌት ጅህድ ለለርኤ ክምሰልቱ ለሐበረ አሰይድ ሚካኤል፣ ምን 40 እስክ 50 ሰነት ዲብ ዕምሮም አንፋር ለገብእ ፍሑሳት ብዙሕ እባ ደቀበት ገበይ እግል ተአተላልዩ ክምሰልቱ አፍሀመ። ዲብ እቅሊም ግብለት እት ሙዴርያት እምኒ ሐይሊ ወማይ ምነ ሐድ 800 ደረሳይ እብ ፊራሮ ዐማር ደረሳ ለልትሐመድ ወራታት ሕፍዘት ማይ ወትርበት ክምሰል ሰርገለው ሰብ ምህነት ሐርስ ወሙደርሲን ሸርሐው። ዲብ ሙዴርየት እምኒ ሐይሊ ምን ዮም 7 ኦገስት እንደ አንበተው ዲብ ሰለስት ንቅጠት ለፈረረው 488 ደረሳይ ዝያድ 65,000 ምትር ሙካዕብ አክረት ወ7,492 ምትር ክቦ አሽረዓት ክምሰል ሸቀው፣ 8,288 ሕፍረት ሸትል ክምሰል አዳለው ወሐድ 5,000 ዕጨይ ክምሰል ሸትለው ወኪል በዓል ሰልጠት ዕጨይ ወሐይዋን ከደን ሻብ መብራህቶም ጸጋይ ሐበራ። ምና ምስሎም ለዐለው ሙደርሲን መምህር አንገሶም ምሕረተአብ እብ ጀህቱ፣ ፊራሮ ዐማር ደረሳ ምና ዲብ ገማል ድዋር ለሀላ እግላ ዶር ደረሳ ሕድ እግል አእምሮ ወልትሳደው ወለመት ሽቁል እግል ለአስብቆ ክምሰል ሰደ አፍሀመ። እት ሙዴርየት ማይ ምነ ዲብ ፊራሮ ለሻርከው 277 ደረሳይ ዝያድ 25,000 ምትር አክረት ወዝያድ 1000 ምትር ሙካዕብ አሽረዓት ሸቁ ዲብ ህለው ወራታት ሸትል ወሸቂር ወሺቀር ክምሰል ሰርገለው ናይ ዶሉ መስኡል ተዕሊም ዲበ ሙዴርየት መምህር ባህታ ወልዳይ ሸርሐ። መስኡል መክተብ ሐርስ አሰይድ ያሬድ ገብረገርጊሽ እብ ጀህቱ፣ እብ መዓወነት ደረሳ፣ ሸዐብ ወአንፋር ቅዋት ድፋዕ ሽቁል ሰኒ ክምሰል ሰርገለ እንደ ሐበረ፣ እብ ሰብ መቅደረት ሐርስ ዲብ ልትመርሖ ለገብእ ሽቁል ፍገሪቱ ሰኔት ሰበት ተ እግል ልተላሌ አትፋቀደ። እት ሙዲርየት ዐዲ ዃላ እብ መሻረከት ስካን እዳረት ደዋይሕ ሰመሞ ወሸቃለ መአሰሳት ሕኩመት ዲብ ሒን ከረም እግል ልትረአ ለቀድር ሕማም ጥጋዕ እግል ልትሀወን ለአመመት ኬዋ ትሰርገለት። ዲባ ኬዋ ሰበብ ሕማማት ዐደዮ አግዳየኒ ጥጋዕ እግል ልግበእ ለቀድር ማይ ለጸብጥ ድዋራት ልትዳፈን እት ሀለ፣ ዲብ ክል አካን ልኩፍ ለዐለ ግዱፍ ክምሰል ለትረፈዐ ወኪል ኤሪና ሐበረ። አህምየት ናይለ ኬዋ ለሸርሐው መሻርከት እዳረት መዲነት፣ ዲብ ኩሉ ደዋይሕ መከረይ ግዱፍ እግል ተአዳለ ወመታብዐት እግል ቲደ እግሉ አትፋቀደው። ሸዐብ ነዲፍ ወደማነቱ ለተአከደ ድዋር እግል ለሀለ እግሉ እብ መጃምዕ እንደ ትነዘመ ኬዋ ክምሰል ሰርግል ለልትአመር ቱ። ሓይሳም መተቅብለትና ዲብ አክባር ካርጅ እግል ንሕለፍ። ድወል ኤውሮጳ ወዩክሬን ሄራር ህድግ ሰላም እግል ለዐንቅፋ ሸቅያ ክምሰል ህለያ ሩስያ ተዐገበት። ለድወል እብ ሰበት ሐርብ ዩክሬን ህድግ ዲፕሎማሲ እግል ልትከረዕ መሰምስ ለሐዝያ ክምሰል ህለያ ወዚር ካርጅየት ሩስያ ሰርጌ ላቭሮቭ ዲብ ዮም 24 ኦጎስት ሸርሐ። ህተን ለረኢስ ቭላድሚር ፑቲን ወረኢስ ዶናልድ ትራምፕ ዲብ ዮም 15 ኦጎስት ለወደው ህድግ ለአትሓውናሁ ክምሰል ህለያ፣ እለየ ሐርብ ዩክሬን እብ ሰላም እግል ልስከብ ምራድ ክምሰል አለበን ክምሰልቱ ወዚር ላቭሮቭ አፍሀማ። ረኢስ ዶናልድ ትራምፕ ሐቆላ ምስል ረኢስ ፑቲን ዲብ አላስካ ለወደዩ ህድግ ሙባሽር ምስል ሜርሐት ድወል ኤውሮጳ ወረኢስ ቭላድሚር ዜሌንስኪ ክምሰል ሀድገ ልትአመር። ለህድግ ፍንገ ሜርሐት ቭላድሚር ፑቲን ወቮሎዶሚር ዜሌንስኪ ህድግ እግል ልግበእ አርድየት ክምሰል ለአጠፍሕ ሸርሕ ምንመ ሀላ፣ ምናተ ድወል ኤውሮጳ እብ ተስትህል ከድመ ክምሰል ኢሀለያ ሩስያ ተትዐግብ ጸንሐት። ረኢስ ሩስያ ቭላድሚር ፑቲን ለትመጽእ ሳምን ዲብ ጅምሁርየት ቻይና ዝያረት እግል ሊደ በርናምጅ ክምሰል ሀላ ዒማታት አክባር ሩስያ ሐበረያ። ረኢስ ፑቲን ዲብ ናይ አርበዕ ምዕል ዝያረቱ ምስል ረኢስ ቻይና ሺ ጂንፒንግ እንደ አመሕበረ፣ ዲብ ጠወረት ዕላቀት ለረከዘ እትፋቅየት እግል ልፈርሞ መስኢት ሀላ። እምበል እሊ፣ ክልኦት ለሜርሐት ዲብ ናይ ዐለም ወመንጠቀት ቅደይ እግል ልህደጎ ክምሰልቶም ተአመረ። ረኢስ ቭላድሚር ፑቲን ዲብ ግርበት ናይ እሊ ወርሕ ዲብ ቻይና እተ ለገብአ ወዕላ ሜርሐት ድወል ሙነዘመት ሻንጋይ እግል ልሻርክ ክምሰልቱመ ልትሐበር። ዕላቀት ትጃረት፣ ዲፕሎማስየት፣ አምን ወዐስከርየት ቻይና ወሩስያ ዲብ ልትደቀብ ገይስ ክምሰል ሀላ ተቃሪር ለአፍህሞ። ኢራን ወመስር ዲብ ናይ መንጠቀት ወዓለም አምን መዓወነተን ክምሰል ለዓብየ ሸርሐያ። እለ ተሐበረ ውዘራእ ካርጅየት ክልኤ ደውለት ዲብ ዮም 24 ኦገስት ዲብ መዲነት ጅደ ስዑድያ እተ ለወደው ህድግ ቱ። ውዘራእ ዐባስ ዕራቅጂ ወበድር ዐብዱልዓቲ ዲብ ህድጎም፣ አምን መንጠቀት ምግባይ ምፍጋር ጸሓይ እብ ሰበብ ዐዳወት ዐስከርየት እስራኤል ዲብ ልትኬለም መጽእ ክምሰል ሀለ እንደ ሐበረ፣ ድወል መንጠቀት ሕበር እግል ልትቃወማሁ ትላከው። ሓለት ስካን ቅጣዕ ቀዘ ዝያድ ለገብአ ወክድ እኪት ክምሰል ህሌት እንደ ሐበረው ለውዘራእ ካርጅየት፣ መጅልስ አምን ሙነዘመት መጅልስ ቅራን ዲብ እስራኤል ጨቅጥ እግል ሊዴ አትፋቀደው። መቃወመት ኢራን ወመስር ለእስራኤል ዲብ ቅጣዕ ቀዘ ትወድዩ ለህሌት ፊራሮ ዐስከርየት ሰልፍ ክምሰል ኢኮን ልትሐበር። እሊ ክእነ ዲብ እንቱ፣ ሙነዘመት መጅልስ ቅራን ዲብ ቅጣዕ ቀዘ አልህሽ ሱዱፍ ክምሰል ሀላ ዲብ ለሐልፈያ ሰለስ ምዕል ረስሚ አዕለነት። እስራኤል ዲብ ቅጣዕ ቀዘ ራድኢት እግል ኢትእተ ሰበት መንዐት፣ እስክ እለ ዝያድ 200 ነፈር እብ አልህሽ ክምሰል ሞተው ለሙነዘመት ሕብርት ህሌት። ከግድም ሓይሳም ወሓይሳት መጣብለትና፣ እግል ለሰዓት ለለዳለ አክባር ቀበት ዐድ ወካርጅ ዲብ ለአትማም ህሌና፣ አርእስ አክባር እንደ ቀረእኩ እግል እሳረሕ። ዲብ እቅሊም ግብለት በሐር ቀያሕ ወራታት ዐማር ሐርስ ሰኒ ገይስ ክምሰል ሀለ ትሸርሐ። እት እቅሊም ዐንሰበ እግል መራቀበት ለኢለዐዴ ሕማማት ልትከደም ህላ። እት ሙዲርያት እምነ ሐይሊ ወማይ ዐይኒ ፊራር ዐማር ደረሳ ለልትሐመድ ሽቁል ሰርገላ። ድወል ኤውሮጳ ወዩክሬን ሄራር ህድግ ሰላም እግል ለዐንቅፋ ሸቅያ ክምሰል ህለያ ሩስያ ተዐገበት። ረኢስ ሩስያ ቭላድሚር ፑቲን ለትመጽእ ሳምን ዲብ ጅምሁርየት ቻይና ዝያረት እግል ሊዴ ክምሰል ትሸርሐ። ኢራን ወመስር ዲብ መንጠቀት ወዓለም አምን መዓወነተን ክምሰል ለዓብየ ሸርሐያ። ደሓን መየው።